ବିଜୟ କୁମାର ମେହେର ହୋଲସେଲ ଗୁଦାମ, ଯେନ୍ଟା କି ଆମର ଅଛି ଠିକାଦାରପଡ଼ା ଛକରେ ଅଛି। ତ ଆଜି ଆମେ ଆସୁନ୍ ଦେଖମା, କିଛି ଚଉରା ଗୁଡ଼ା ଉପରେ ନୂଆ ନୂଆ କାମ ହେଇଛେ, ପୁରା ବଢିଆ ବଢିଆ ନୂଆ ଡିଜାଇନ ହେଇଛେ। ଆମର ହୋଲସେଲ ଦୁକାନ କେ ପୁରା ଲେଟେଷ୍ଟ ଡିଜାଇନ ମାନେ ହେଇଛେ। ତ ବହୁତ ଡିମାଣ୍ଡ ଅଛି, ଯେନ୍ଟା କି ଚଉରା ବର୍ଡର ଅଛି, ମାଛ ବର୍ଡର ଅଛି, ସେ ସବୁ ଶାଢୀର ଇହାଦେ ବହୁତ ଡିମାଣ୍ଡ। ସେ ଉପରେ ଆଜି ଆମେ ଦେଖମା, ରେଟ ସାଙ୍ଗେ ଆମେ ସେ ଶାଢୀ ମାନେ ନୂଆ ନୂଆ ଡିଜାଇନ ଯେନ୍ ଆଇଛେ ଆମେ ଆପଣଙ୍କୁ ଦେଖଉଛୁ। ଏଟା ଗୁଟେ ଦେଖୁନ୍, ଆମର ପିଙ୍କ, ରାନୀ ବେବି ପିଙ୍କ ରେ ହେଇଛେ, ଯେନ୍ଟା କି କୋଣାର୍କ, ତାଜମହଲ, ନର୍ତ୍ତକୀରେ କାମ ହେଇଛେ। ମାତ୍ର ଏଇଟା ଆପଣଙ୍କୁ ପଡବା 5500 ଟଙ୍କା ପଡବା। ବହୁତ ହି ସୁନ୍ଦର କଲର ଟେ, ବହୁତ ହି ବଢିଆ କଲର ଟେ। ପିଙ୍କ ରେ ଆମର ବ୍ଲୁ କଲର ଅଛି, କାମ ବି ତାର ନର୍ତ୍ତକୀ କାମ ହେଇଛେ, ତାଜମହଲ କୋଣାର୍କର ଡିଜାଇନ ଅଛି। 5500 ଟଙ୍କା ପଡବା। ଡିଜାଇନ ଟା ଦେଖୁନ୍ କେତେ ସୁନ୍ଦର, କେତେ ବଢିଆ ଲାଗୁଛେ। ତାର କାମ ବି ବହୁତ ଫିନିସିଂ ଅଛି। ବର୍ଡର ରେ ହରିଣ କାମ ରହବା ଆଉ ଫୁଲଦାନୀ କାମ ରହବା, ବହୁତ ହି ସୁନ୍ଦର ରହିଛେ। ତାର ଗୁଟା ଗୁଟା ପୁରା କାମ ବି ବାରି ହଉଛେ। ନର୍ତ୍ତକୀ ବି ଆମର କୋଣାର୍କ ଡିଜାଇନ ଅଛି। ବ୍ଲାଉଜ ପିସ୍ ଟା ବ୍ଲୁ କଲର ରେ ଅଛି। ତାର ବ୍ଲାଉଜ ପିସ୍ ଟା ବ୍ଲୁ କଲର ରେ ଆସବା, ମାଛର ବର୍ଡର ରହବା, ବହୁତ ଫିନିସିଂ ରହବା। ଏଟା ଆପଣଙ୍କୁ ହୋଲସେଲ ପ୍ରାଇସ ରେ ମାତ୍ର 5500 ଟଙ୍କାରେ ଆପଣଙ୍କୁ ଶାଢୀଟା ମିଳିଯିବା। ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା ଶାଢୀଟା, ବହୁତ ୟୁନିକ ବି ଲାଗବା ଶାଢୀଟା। ଦେଖୁନ୍, 5500 ଟଙ୍କାରେ ଆପଣଙ୍କୁ ବହୁତ ସୁନ୍ଦର ଶାଢୀଟା ମିଳିଯାଉଛି। ତାରପରେ ଆଉ ଗୋଟେ ଦେଖମା ମେହେନ୍ଦି କଲର ରେ, ଯେନ୍ଟା କି ବହୁତ ଡିମାଣ୍ଡ ଥିସି, ସେଟା ବି ଆପଣଙ୍କୁ ମାତ୍ର 5500 ଟଙ୍କାରେ ମିଳିଯିବା। ହୋଲସେଲ ପ୍ରାଇସ ରେ ଆପଣଙ୍କୁ 5500 ଟଙ୍କାରେ ପୁରା ଫିକ୍ସ ପ୍ରାଇସ ରେ ମିଳିଯିବା। ଆପଣ ଆସୁନ୍ ବିଜୟ କୁମାର ମେହେର ହୋଲସେଲ ଦୁକାନ। ଦେଖୁନ୍ ତାର କାମ କେନ୍ତା ହେଇଛେ, ମେହେନ୍ଦି କଲର ଅଛି, ଡିଜାଇନ ବି ବହୁତ ସୁନ୍ଦର ଲାଗୁଛେ, କାମ ବି ବହୁତ ବଢିଆ ଲାଗୁଛେ। 5500 ଟଙ୍କାରେ ଆପଣଙ୍କୁ ବହୁତ ସୁନ୍ଦର, ବହୁତ ବଢିଆ ନୂଆ କଲେକ୍ସନ ରେ ମିଳିଯିବା। ତାର ଆଁଚଲଟା ଆସବା କଫି କଲର ରେ ଆସବା, ଯେନ୍ଟା କି ମାଛର ଆଁଚଲ ଆସବା। ଆଉ ତାର ବଡିଟା ହେବା ଛୋଟ ଛୋଟ ଫୁଲ ରେ ହେବା, ଆଉ ତାର ବର୍ଡର ବି କଫି କଲର ରେ ଆସବା, ଆମର ଛୋଟ ଛୋଟ ଫୁଲ ରେ ଆସବା। ତାର ବ୍ଲାଉଜ ପିସ୍ ବି କଫି କଲର ରେ ହିଁ ରହବା। ତାର ବ୍ଲାଉଜ ପିସ୍ ଟା ରହବା। ଡିଜାଇନ ଟା ବହୁତ ହି ସୁନ୍ଦର, ବହୁତ ହି ବଢିଆ କଲର ରେ ଅଛି। ଆମର ମେହେନ୍ଦିରେ କଫି କଲର ବର୍ଡର ରହିଛେ, ବହୁତ ହି ସୁନ୍ଦର ଲାଗବା। ଆଉ ଗୋଟେ ଦେଖୁନ୍, ନୂଆ ଆଇଛେ ଲେଟେଷ୍ଟ ପୁରା ପିଙ୍କ ରେ କୋଣାର୍କ ଡିଜାଇନ, ବହୁତ ହି ବଢିଆ କଲର ଟେ ଅଛି। ଦେଖୁନ୍ କେନ୍ତା ଲାଗୁଛେ ଶାଢୀ ଦେଖୁନ୍। ଆମର ସିଙ୍ଗଲ ରେ ମାଛ ବର୍ଡର ଚଉଡ଼ା ଆସବା, କାମ ପୁରା କୋଣାର୍କର ଡିଜାଇନ ରହେବା ଆଉ ବହୁତ ସୁନ୍ଦର ଲାଗବା। ଏଟା ଆପଣଙ୍କୁ ମାତ୍ର 6000 ଟଙ୍କା ପଡବା। ବହୁତ ହି ସୁନ୍ଦର କଲର ଟେ, ବହୁତ ହି ପ୍ୟାରା, ପାଟ ଲେଖା, ପିନ୍ଧିଥିଲେ ପାଟ ଲେଖା ଲାଗବା। ତାର ଆଁଚଲ ବି ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ମାତ୍ର 6000 ଟଙ୍କା ପଡବା ଆପଣଙ୍କୁ। ବହୁତ ବଢିଆ ରେଟ ରେ ଆପଣଙ୍କୁ ମିଳିଯିବା। କାମ ବି ତାର ନୂଆ ଲାଗବା, ଡିଜାଇନ ବି ବହୁତ ଫିନିସିଂ ରହେବା, କପଡ଼ା ବି 120 ନମ୍ବର ସୂତାରେ ରହେବା। ତାର ମନ୍ଦିର ଫାଇନ ବି ରହବା, ଡିଜାଇନ ବି ବଢିଆ ରହବା। ହ୍ୱାଇଟ ଶଙ୍ଖର କାମ ହେବା, ଇଆଡେ ଫୁଲଦାନୀର ମଜୁରର କାମ ହେବା, ତାପରେ ଆମର ତାଜମହଲ କୋଣାର୍କର କାମ ଆସବା। ବହୁତ ହି ସୁନ୍ଦର, ବହୁତ ହି ବଢିଆ କଲର ଟେ ଆସବା। ତାର ଆଁଚଲ ବି ପାଟର ଆଁଚଲ ଆସବା, ଆଁଚଲ ବି ପାଟର ଆଁଚଲ ଆସବା। ତାର ମୁହଁ ବି କେତେ ସୁନ୍ଦର, କେତେ ବଢିଆ କାମ ହେଇଛେ ଦେଖୁନ୍। ଆପଣ ମାନେ ଆସୁନ୍ ଆମର ନିକେ, ଦେଖବେ ଶାଢୀର କ୍ୱାଲିଟି କାଣା ଅଛି ଯେ। ତାର ବର୍ଡର ଟା ବି କେତେ ଫିନିସିଂ ରେ ମାଛ ବର୍ଡର ରେ କାମ ହେଇଛେ। ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ପିଙ୍କ କଲର ଅଛି, ନୂଆ ପିଙ୍କ କଲର ଉପରେ ଅଛି। ଏଟା ଆପଣଙ୍କୁ ମାତ୍ର 6000 ଟଙ୍କା ପଡବା ଆମ ବିଜୟ କୁମାର ମେହେର ହୋଲସେଲ ଦୁକାନ ରେ। ଆଉ ବି ବଢିଆ ବଢିଆ, ଏଇଟା ଗୋଟେ ଦେଖୁନ୍, ୟେଲୋ ରେ କେନ୍ତା କାମ ହେଇଛେ, ପୁରା ନୂଆ ପାଟ, ଯିଏ ଦେଖିଲେ ପାଟ ଲେଖା ହିଁ ଲାଗବା। ମାତ୍ର ଏଇଟା ପଡବା ଆପଣଙ୍କୁ 6500 ଟଙ୍କା। 6500 ଟଙ୍କାରେ ଆପଣଙ୍କୁ ବହୁତ ହି ସୁନ୍ଦର, ବହୁତ ହି ବଢିଆ ଡିଜାଇନ ଟେ ମିଳିଯିବା। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, କେତେ ବଢିଆ ଡିଜାଇନ ର କାମ ହେଇଛେ। ତଲେ ହାତୀର କାମ ହେଇଛେ, ତଲେ ଫିର ମଜୁରର କାମ ହେଇଛେ। ମାତ୍ର 6500 ଟଙ୍କା। 6500 ଟଙ୍କାରେ। ତାର କଲର ବି ଜହ୍ନି ଫୁଲିଆ କଲର ବଲସନ୍ ଏଇଟା। ଆଁଚଲଟା ତାର କଫି ରହେବା, ବର୍ଡର ଟା ତାର କଫି ରହେବା, ଉପରେ ସିଙ୍ଗଲ ବର୍ଡର ରେ ମାଛ ରହେବା, ତଲେ ଆମର ଡବଲ ବର୍ଡର ରେ ହାତୀ ରହେବା, ଆଉ ତାରପରେ ମଜୁର ରହେବା, ଫିର ମାଛ ବର୍ଡର ରହେବା, ବହୁତ ଫିନିସିଂ ରହେବା। ତାର ଡିଜାଇନ ବି 3D pattern ରେ ଆସବା, ପୁରା ସାଇନିଂ ହେବା, ପାଟର ଗ୍ଲେଜ ରହେବା ଶାଢୀଟା, ବହୁତ ହି ସୁନ୍ଦର ଲାଗବା। ଏଇଟା ଆପଣଙ୍କୁ ମାତ୍ର 6500 ଟଙ୍କାରେ ପଡବା। ଏବେ ଗୋଟେ ଦେଖୁନ୍, କଲର ଶାଢୀ ଉପରେ ଆସୁଛି। ଏଇଟା କଲର ଶାଢୀ ଉପରେ ଅଛି, ରାମା ଗ୍ରୀନ କଲର ଉପରେ, ଯେନ୍ କଲର କି ବହୁତ ଡିମାଣ୍ଡ ସବୁବେଳେ ଚାଲିଛେ, ସେଇ କଲର ଉପରେ, ରାମା ଗ୍ରୀନ ଉପରେ। ଦେଖୁନ୍, ବହୁତ ସୁନ୍ଦର ଲାଗବା। ଏଟା ଆପଣଙ୍କୁ ମାତ୍ର 5700 ଟଙ୍କା ପଡବା। ବହୁତ ହି ବଢିଆ, ବହୁତ ହି ସୁନ୍ଦର ଡିଜାଇନ ଟେ, ରାମା ଗ୍ରୀନ ବ୍ଲୁ କଲର ର, ଉପରେ ସିଙ୍ଗଲ ବର୍ଡର ରହେବା ଆଉ ତଲେ ଡବଲ ବର୍ଡର ରହେବା। ମାତ୍ର ଆପଣଙ୍କୁ ପଡବା ଏଟା 5700 ଟଙ୍କା ପଡବା। ତଲେ କଲସର କାମ ହେବା, ଡବଲ ବର୍ଡର ରହେବା, ତାପରେ ସିଙ୍ଗଲ ବର୍ଡର ରହେବା। ବହୁତ ହି ସୁନ୍ଦର, ବହୁତ ହି ଫିନିସିଂ କାମ ଆସବା। ତାର ବଡି ବି ବହୁତ ବଢିଆ ହେଇଛେ। ମାତ୍ର ଏଇଟା ଆପଣଙ୍କୁ ପଡବା 5700 ଟଙ୍କା। ଏବେ ଗୋଟେ ଦେଖୁନ୍, ଏଇଟା ମାତ୍ର ଆପଣଙ୍କୁ ପୁରା ଠିକ ପ୍ରାଇସ୍ ପଡବା ମାତ୍ର 6000 ଟଙ୍କା। 6000 ଟଙ୍କା। ଦେଖୁନ୍, ଆପଣଙ୍କୁ ଟ୍ରିପଲ ବର୍ଡର ମିଳିଯିବା, ବହୁତ ହି ସୁନ୍ଦର ଡିଜାଇନ ଟେ ମିଳିଯିବା, ବହୁତ ହି ପ୍ୟାରା ଡିଜାଇନ ଟେ ମିଳିଯିବା। 6000 ଟଙ୍କାରେ ଆପଣଙ୍କୁ ମିଳିଯିବା, ଫାଇନାଲ ପ୍ରାଇସ୍, ଫିକ୍ସ ପ୍ରାଇସ୍ ରେ ବହୁତ ହି ସୁନ୍ଦର ଲାଗବା। 6000 ଟଙ୍କାରେ ଦେଖୁନ୍ କେନ୍ତା ଶାଢ଼ୀଟେ, କେନ୍ତା ଡିଜାଇନଟେ ମିଲିଯିବା। ଆପଣ ଆସୁନ୍ ବିଜୟ କୁମାର ହୋଲସେଲ ଦୁକାନକେ, ଆପଣ ଶାଢ଼ୀର କ୍ୱାଲିଟି ଦେଖୁନ୍, ଡ୍ରେସ ଦେଖୁନ୍ ଆଉ ଏଟା ସବୁ ଦେଖୁନ୍। 6000 ଟଙ୍କାରେ ଆପଣଙ୍କୁ ଶାଢ଼ୀ ମିଲିଯିବା। ବହୁତ ଫିନିସିଂ କାମ ରହେବା, ଡିଜାଇନ ପୁରା ମଠା କଲରରେ ଆସବା। ଯେ ପିନ୍ଧବା ସେ ହିଁ ଜାନି ପାରବା ତାର କ୍ୱାଲିଟି କାଣା, ତାର ଡିଜାଇନ କାଣା। ବହୁତ ହି ସୁନ୍ଦର, ବହୁତ ହି କାମ ରହିଛେ, ମଜୁରର କାମ ରହିଛେ। ମାତ୍ର 6000 ଟଙ୍କାରେ ଆପଣଙ୍କୁ ଶାଢ଼ୀଟା ମିଲିଯିବା। ତାର ବଡି ବି ବହୁତ ବ୍ଲୁ କଲରରେ ଆସବା, ବହୁତ ହି ବଢିଆ ଡିଜାଇନଟେ ଆସବା। ଅଲଗା କଲର କେନ୍ଟା ଅଛି? ହଁ, ଏଟା ଆଉ ଗୋଟେ ନୂଆ ରାମା ଗ୍ରୀନ କଲରଟେ ଅଛି। ଏଟା ବି ବହୁତ ସୁନ୍ଦର ଲାଗବା। 6000 ଟଙ୍କାରେ ଆପଣଙ୍କୁ ପୁରା ଫିକ୍ସ ପ୍ରାଇସ୍ ଆଜ୍ଞା, ଫାଇନାଲ ପ୍ରାଇସ୍ ନୁହଁ, ନାଇଁ କମେ। ପୁରା ହୋଲସେଲଟା ହୋଲସେଲ ହିଁ ଦେମୁ। ଏଟା ଲେଖିଦେମୁ 7.5, 8, ଆଉ ସେନୁ ଡିସକାଉଣ୍ଟ କରିକି କାଟିଦେମୁ, କାଏଁ ଲାଭ? ଡିସକାଉଣ୍ଟ ନାଇଁ ନ, ପୁରା ଫିକ୍ସ ପ୍ରାଇସ୍ ହିଁ ଏଟା ଆପଣଙ୍କୁ 6000 ଟଙ୍କା ପଡବା। ଦେଖୁନ୍, ତାର ଆଉ ଗୋଟେ କଲର ରାମା ଗ୍ରୀନ କଲରରେ ଅଛି, ଯେନ୍ଟା କି ହାତୀର ରହେବା। ହଁ, ଏକ, ଦୁଇ, ତିନ, ତିନଟା କଲରରେ ଆସବା। ତିନଟା ବର୍ଡର। ହଁ, ତିନଟା ବର୍ଡରରେ ଅଛି। ତାର ଆଞ୍ଚଲ ତ ବହୁତ ବଢିଆ ଦିଶଛି ଆଜ୍ଞା। ବହୁତ ହି ସୁନ୍ଦର ଆଏବା, କଫି କଲରରେ ଆଞ୍ଚଲ ଆଏବା। ଆଞ୍ଚଲ ଦେଇଛି। ହଁ, ଆଉ ତାର ବଡିଟା ରାମା ଗ୍ରୀନରେ ଆଏବା, କଫି କଲରରେ ଆସବା, ବ୍ଲାଉଜ ପିସଟା ବି ତାର ଆସବା। ଦୁଇଟା ହିଁ ସେମ୍ ସେମ୍ ଡିଜାଇନ ଆସବା, ତାର ବର୍ଡର ମାନେ ବି ସେମ୍ ଆସବା, ଡିଜାଇନ ସେମ୍ ଆସବା, ଖାଲି କଲର ହିଁ ରହେବା। ଦୁଇଟା ସେମ୍ ହିଁ ପ୍ରାଇସ୍ ପଡବା, 6000 ଟଙ୍କା। ଆପଣ ଯଦି ଅନଲାଇନ ବୁକିଂ କରବାକେ ଚାହୁଁଛନ୍ ବେଲେ ବି ଆମର ନମ୍ବର ଦିଆହେଇଛେ, ଆପଣ ହ୍ୱାଟ୍ସଆପ କରୁନ୍ ଆଉ ଆଡ୍ରେସ ଦଉନ୍, ପେମେଣ୍ଟ ଦଉନ୍, ଆପଣଙ୍କୁ ସିଫ୍ଟ ହେଇଯିବା। 6000 ଟଙ୍କା ପଡବା, ବହୁତ ହି ସୁନ୍ଦର, ବଢିଆ ଲାଗବା। ଆଉ ବି ସବୁ ନୂଆ ନୂଆ ହିଁ କଲେକ୍ସନ ହେଇଛେ ଆମର ପାଖେ। ଏଇଟା ଗୋଟେ ଦେଖୁନ୍ ତ ଆଜ୍ଞା। କେନ କହିଲେ? ଏଇଟା ଗୋଟେ ଦେଖୁନ୍। ହଁ, ଏଇଟା ଗୋଟେ ଦେଖୁନ୍। ନୂଆ କଲର ଉପରେ ଅଛି। ଏଇଟା ବି ଆପଣଙ୍କୁ ମାତ୍ର 6000 ଟଙ୍କା ପଡବା। ସାଇନିଂ ରହେବା କଲର, ଟ୍ରିପଲ ଧଡ଼ି ରହେବା। ଏଇଟା ବି ମାତ୍ର ଆପଣଙ୍କୁ 6000 ଟଙ୍କା ପଡବା। ବହୁତ ବଢିଆ ଦିଶୁଛି। ବହୁତ ବଢିଆ ଲାଗବା। ପାଟର ସାଇନିଂ ଅଛି। ପୁରା ପାଟର ସାଇନିଂ ହେବା, ଗ୍ଲେଜ ଆସବା, ଟ୍ରିପଲ ବର୍ଡର ରହେବା, ମାଛର ବର୍ଡର ରହେବା, ତାର ଆଞ୍ଚଲରେ ପୁରା ଗୁଟେ ବଡ ମଜୁରର କାମ ରହେବା। ମାତ୍ର ଏଇଟା ଆପଣଙ୍କୁ 6000 ଟଙ୍କା ପଡୁଛେ। ବହୁତ ହି ସୁନ୍ଦର ଲାଗବା। ଆପଣ ହୋଲସେଲରେ ବି ନେଇକରି ଏଇଟା ଆପଣ ବିକି ପାରବେ। ବହୁତ ହି ବଢିଆ କାମ ବି ରହେବା, ତାର କାମ ଦେଖୁନ୍। ତାପରେ ଆଉ ଗୁଟେ ବି ଦେଖମା ନୂଆ ଡିଜାଇନ ଉପରେ, ସବୁ ନୂଆ ହିଁ ଡିଜାଇନ ଦେଖାଯାଉଛି। ସବୁ ନୂଆ ଦେଖ। ଗୁଟେ ରାମା ଗ୍ରୀନରେ କାମ ହେଇଛେ, ଦେଖୁନ୍, କାମ ହେଇଛେ। ଏଟା ବି ଆପଣଙ୍କୁ ମାତ୍ର ଓନ୍ଲି 5500 ଟଙ୍କା ପଡୁଛେ। ଏଇ ଟାଇପର ଆପଣ ପାଖେ ବହୁତ ମିଲିଯିବା ଆମକେ, ଆମର ପାଖେ 5500ର ସବୁ ଟାଇପର ଶାଢ଼ୀ ମିଲିଯିବା 5500ରେ। ହେଲା, ଫିକ୍ସ ପ୍ରାଇସଟା ରହେବା, 5500 ଟଙ୍କା ରହେବା। ତାର ଡିଜାଇନ ଦେଖୁନ୍ କେନ୍ତା କାମ ହେଇଛେ, ତାର ବର୍ଡର ବି ଦେଖୁନ୍ ଆଉ ତାର ଆଞ୍ଚଲ ବି ଦେଖୁନ୍। 5500 ଟଙ୍କାରେ ମିଲିଯିବା ଆପଣଙ୍କୁ, ମାଛ ବର୍ଡରରେ କାମ ହେଲା ବାଲା 5500ରେ ମିଲିଯିବା। ଆଉ ଗୋଟେ ଗ୍ରେ କଲରରେ ଅଛି ଦେଖୁନ୍, ଏବେ ଆପଣଙ୍କୁ ମାତ୍ର 5500 ଟଙ୍କାରେ ମିଲିଯାଉଛି। ସବୁ ତ ଖୁଲିକି ଦେଖେଇ ନାଇଁ ହୁଏ, ହେଲା। ତାର କଲର ମାନେ ମୁଇଁ ଆପଣଙ୍କୁ ଦେଖେଇ ଦଉଛେ, କେତେ ସୁନ୍ଦର ସୁନ୍ଦର କଲର ଅଛି ଯେ। ମାଛ ବର୍ଡର ରହେବା, ହାତୀର କାମ ରହେବା, 5500 ଟଙ୍କା ପଡବା। ତାରପରେ ଆଉ ଗୁଟେ ଦେଖୁନ୍, ଆମର ମେହେନ୍ଦି କଲର ଅଛି, 5500, ହେଲା। ଏଇଟା ବି ବହୁତ ସୁନ୍ଦର ଲାଗବା, କେନ୍ତା କାମ ହେଇଛେ ଦେଖୁନ୍। ମେହେନ୍ଦି କଲରରେ ଅଛି, କଫି କଲର ବର୍ଡର ଅଛି। ଏଟା ବି ଆପଣଙ୍କୁ 5500 ପଡବା। ତାରପରେ ଆଉ ଗୁଟେ ନୂଆ ଡିଜାଇନ ଅଛି 3D ପ୍ୟାଟର୍ନରେ, ଯେନ୍ଟା କି ବହୁତ ହି ବଢିଆ ଲାଗବା 3D pattern. 3D pattern ଦେଇ ନଥିଲା, ଆପଣଙ୍କୁ ଦେଖୁଛେ ନୂଆ ଯେନ୍ଟା ଆଇଛେ ଆମର ଦୁକାନକେ। ଏଇ ଦେଖୁନ୍, 3D pattern, ବହୁତ ହି ସୁନ୍ଦର ଡିଜାଇନଟେ ଆସିଛେ। ଏଟା ମାତ୍ର ଆପଣଙ୍କୁ ପଡବା 4400 ଟଙ୍କା, ସରି, ଆପଣଙ୍କୁ 5400 ଟଙ୍କା ପଡବା ଶାଢ଼ୀଟା। ଦେଖୁନ୍ କାମ ଦେଖୁନ୍, 3D pattern ବହୁତ ସୁନ୍ଦର ଲାଗବା ଡିଜାଇନ, ବହୁତ ହି ବଢିଆ ଲାଗବା, କାମ ବି ବଢିଆ ଲାଗବା। ମାତ୍ର 5400 ଟଙ୍କା ପଡବା, ଫିକ୍ସ ପ୍ରାଇସ୍, ହୋଲସେଲ ପ୍ରାଇସ୍ ପଡବା। 5400ରେ ଆପଣଙ୍କୁ ବହୁତ ହି ସୁନ୍ଦର ଶାଢ଼ୀଟେ ମିଳିଯିବା, ବହୁତ ହି ବଢିଆ କ୍ୱାଲିଟି ଶାଢ଼ୀଟେ ମିଳିଯିବା। ଏମିତି ଟାଇପର ଆମେ ଆପଣଙ୍କୁ ବହୁତ ଦେଇ ପାରମୁ, ବହୁତ କଲରଟା ସବୁ ସାରା କଲର ଅଛି, ସବୁ ତ ଦେଖେଇ ନାଇଁ ହୁଏ, ଗୁଟେ ଗୁଟେ କି ନାହିଁ ସବୁ ଦେଖେଇ ହେବା, ହେଲା। ତ ସବୁ ଦେଖେଇ ନାଇଁ ହୁଏ। ଏଇଟା ଗୋଟେ ଦେଖୁନ୍, ଗୋଟେ ଇ କଲର ବି ବହୁତ ଡିମାଣ୍ଡ ରହେସି। ଏଇଟା ବି ଆପଣଙ୍କୁ ମାତ୍ର 5500 ଟଙ୍କା ପଡବା। କଲର ଟିକେ, କଲର ମାନେ ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଆଜ୍ଞା, ଯେ ପିନ୍ଧଲେ ସେ ଜାନି ପାରବେ। 5500 ଟଙ୍କାରେ ଆପଣଙ୍କୁ ଇ ସବୁ ଡିଜାଇନ ମାନେ ମିଳିଯିବା। ଆମର ଦୁକାନଟା ଆଉ ଥରେ କହି ଦଉଛେଁ, ବଲାଙ୍ଗୀର ଠିକାଦାର ପଡା ଛକରେ ଅଛି, ଯେନ୍ଟା କି ବିଜୟ କୁମାର ମେହେର ହୋଲସେଲ ଦୁକାନରେ ଗୁଟେ ବୋର୍ଡଟେ ଲଗା ହେଇଛେ, ସେନେ ହିଁ ଆମର ଦୁକାନଟା ଅଛି। ଆପଣଙ୍କୁ ସେନେ ହିଁ ଆମର ଶାଢ଼ୀ ମାନେ ମିଳିଯିବା, ଏ ସବୁ ଶାଢ଼ୀ ମିଳିଯିବା ଆଭେଲେବଲ। ଏବେ ଗୁଟେ ଦେଖୁନ୍, ଯେନ୍ଟା କି ଡବଲ ବର୍ଡର ଛାଣିକିନା ତାର ମାଛ ବର୍ଡରରେ ରହୁଛେ, ମାତ୍ର 6500 ଟଙ୍କା ପଡୁଛେ, ଅରେଞ୍ଜ କଲର ବର୍ଡର ରହୁଛେ। 6500 ଟଙ୍କା ପଡବା, ବହୁତ ହି ବଢିଆ ରହେବା, କାମ ବି ବଢିଆ ହେବା, ଡିଜାଇନ ବି ବଢିଆ ହେବା। 6500 ଟଙ୍କା ପଡବା। ଦେଖୁନ୍, ତାର କଲର, ତାର ଡିଜାଇନ, ତାର ସବୁ ହିଁ ସୁନ୍ଦର ଲାଗବା। 6500 ଟଙ୍କା ପଡବା ଆପଣଙ୍କୁ। ପୁରା ପାଟ। ପୁରା ପାଟ ଲେଖା ଲାଗବା, ତାର ଆଞ୍ଚଲ ବି ପାଟର ଆଞ୍ଚଲର ଡିଜାଇନ ଆସବା, ତାର ବର୍ଡର ବି ମାଛର ବର୍ଡର ଆସବା, ତାର ବ୍ଲାଉଜ ପିସ୍ କଫି। ତାର ବର୍ଡରଟା ଦେଖୁନ୍, କେତେ ଫିନିସିଂ, କେତେ ବଢିଆ ଆସିଛେ ଯେ ଡିଜାଇନଟା। ଏଟା ମାତ୍ର ଆପଣଙ୍କୁ 6500 ଟଙ୍କା ପଡବା, ପୁରା ଫାଇନାଲ ପ୍ରାଇସ୍ ପଡବା। ତା ଗୋଟେ ଦେଖୁନ୍, 3D ପ୍ୟାଟର୍ନରେ ସବୁବେଲେ ପିଙ୍କ କଲରରେ ଅଛି। ଏଟା ହଉଛେ ସିଙ୍ଗଲ ଧଡ଼ିରେ କାମ ହେଇଛେ। ଦେଖୁନ୍, ଏନ୍ତା କାମ ହେଇଛେ। ବହୁତ ହି ସୁନ୍ଦର, ବହୁତ ହି ପ୍ୟାରା କଲର ମାନେ ଆପଣଙ୍କୁ ଆମର ଦୁକାନରେ ମିଲିଯିବା। କାମ ଦେଖୁନ୍, ଡିଜାଇନ ଦେଖୁନ୍, ଏଟା ବି ଆପଣଙ୍କୁ ମାତ୍ର 6500 ଟଙ୍କାରେ ମିଲିଯିବା। ବହୁତ ହି 3D pattern ଟିଏ, ସିଙ୍ଗଲ ବର୍ଡରରେ ହଉଛି। ସିଙ୍ଗଲ ବର୍ଡର ଥାଇକିନା ତାର ତଲେ ଫିର ମଜୁରର ଗୋଟେ ଏକ୍ସଟ୍ରା କାମ ହେଇଛେ, ଜାଗର କାମ ହେଇଛେ, ଆଉ ତାର ବ୍ଲୁ କଲରରେ ବର୍ଡରଟା ରହିଛେ। ଏଟା ବ୍ଲାଉଜ ପିସ୍ ବି ବ୍ଲୁ କଲର ଆସବା, 6500 ଟଙ୍କା ଆପଣଙ୍କୁ ମିଲିଯିବା। ଏନ୍ତା ଗୋଟେ ଗୋଟେ ଦେଖୁନ୍, ଆପଣଙ୍କୁ ମାତ୍ର 5000 ଟଙ୍କାରେ ମିଲିଯିବା। ଏନ୍ତା ଆମର ବର୍ଡର ଉପରେ ଏକା, ମାଛ ବର୍ଡର ତ ନୁହେଁ, ସେ ରୁଦ୍ରାକ୍ଷ ବର୍ଡରରେ ଆସବା, ବାକି ଚଉଡ଼ା ବର୍ଡର ଆସବା, ଆଉ ବହୁତ ବଢିଆ ରହବା। ଦେଖୁନ୍, ଆପଣଙ୍କୁ 5000 ଟଙ୍କାରେ। ବହୁତ ବଢିଆ ଲାଗୁଛେ। ତାର ଆଁଚଲ ବି ଦେଖୁନ୍ ଆଜ୍ଞା, କେତେ ସୁନ୍ଦର। ବହୁତ ବଢିଆ ଲାଗୁଛେ, ପୁରା ଝୁଟି କାମ। ହଁ, ଝୁଟିର କାମ ହେଇଛେ। ତାର ଦେହେ ବି ପୁରା 3D pattern blue କଲରରେ ଅଛି। ସାଇନିଂ। ସାଇନିଂ ଆସବା, ପୁରା ପାଟର ଲୁକ୍ ଆସବା। ଦେଖୁନ୍, ମାତ୍ର 5000 ଟଙ୍କା ଏଇଟା। ବିଶ୍ୱାସ ବି ନାଇଁ କରିପାରନ୍ କି ଏତେ କମ ପ୍ରାଇସରେ ଏତେ ବଢିଆ ଡିଜାଇନ, ବ୍ଲାଉଜ ପିସ୍ ଡିଜାଇନଟେ ମିଲିଯିବା। ତାର ବର୍ଡର ବି ଦେଖୁନ୍, କେତେ ବଢିଆ କାମରେ ହେଇଛେ, ଚଉଡ଼ା ବର୍ଡରରେ କାମ ହେଇଛେ। ମାତ୍ର 5000 ଟଙ୍କାରେ ଆପଣଙ୍କୁ କେତେ ସୁନ୍ଦର ଶାଢୀଟେ ଆମର ଦୁକାନରେ ମିଲିଯିବା, ଆପଣ ବିଶ୍ୱାସ କରିପାରେ। ଏଇଟା ଦେଖୁନ୍ ଆଜ୍ଞା, ଚଉଡ଼ା ବର୍ଡରରେ ଏଇଟା ବି ଆମର 3D pattern ବି ମିଲିଯାଉଛେ ମାତ୍ର 5000 ଟଙ୍କାରେ। ଦେଖୁନ୍, ମାତ୍ର 5000। କେନ୍ତା କେନ୍ତା କଲର, କେନ୍ତା କେନ୍ତା ଡିଜାଇନ ମିଲୁଛେ ଆପଣ ଦେଖୁନ୍। 3D pattern ଆସବା, ଆଁଚଲ ବି ବହୁତ ସୁନ୍ଦର ଲାଗବା, ମୟୂର ଆଁଚଲ ହେବା, କଲର ବି ବହୁତ ସାଇନ୍ ରହବା। ମାତ୍ର 5000 ଟଙ୍କା ଆସବା, ବହୁତ ହି ବଢିଆ ଲାଗବା। ତାର ଗୋଟେ ୟେଲୋ କଲର ଅଛି, ୟେଲୋ କଲର ବି ବହୁତ ଲୋକ ଖୋଜସନ୍। 5000 ଟଙ୍କା ପଡୁଛେ ଏ ସବୁ ଶାଢୀ ମାନେ। ଶାଢୀ ମାନେ ଆପଣଙ୍କୁ ବହୁତ ଶସ୍ତା, ବହୁତ ହୋଲସେଲ ପ୍ରାଇସ୍ ଆମର ଦୁକାନେ ଆପଣଙ୍କୁ ମିଲିଯିବା। ଏଟା ଗୋଟେ ଦେଖୁନ୍, ନୂଆ ଡିଜାଇନଟା ଆଇଛେ, ଏଟାର ଆଉ ଗୋଟେ କଲର ବି ଆମର ପାଖେ ଅଛେ, ହେଲା। ଆଉ ଗୋଟେ ଦେଖୁନ୍, ପୁରା ନୂଆ ଆଇଛେ ଆମର ପିଙ୍କ କଲର ଉପରେ, ଯେନ୍ଟା କି ବହୁତ ବାରିକ କାମ ହେଇଛେ, ଲେଟେଷ୍ଟ କାମ ହେଇଛେ। ଏଟା କାମ ହେଇଛେ ଦେଖୁନ୍, ଏଟା ଆପଣଙ୍କୁ ମିଲବା ଆଜ୍ଞା, 6500 ଟଙ୍କାରେ ମିଲିଯିବା। ବହୁତ ବଢିଆ। ବହୁତ କାମ ହେଇଛେ, କାମ ଦେଖୁନ୍ ଆଜ୍ଞା, କେନ୍ତା କାମ ହେଇଛେ। ବହୁତ ବଢିଆ କାମ ହେଇଛେ। ତାର କଲର ବି ବହୁତ ବଢିଆ ଲାଗବା। ସାଇନିଂ ଆସୁଛେ ପୁରା। ବର୍ଡର ବି ରହବା ଆଉ ତାର ବାରିକ କାମ ବି। ପାଟର ସାଇନିଂ ଆସୁଛେ। ମାତ୍ର 6500 ଟଙ୍କା ପଡବା। ତାର କାମଟା ଦେଖୁନ୍, ଗୋଟା ଗୋଟା ହିଁ ବାରି ହଉଛି ବା। 6500 ଟଙ୍କା ଆପଣଙ୍କୁ ଶାଢୀ ମିଲିଯିବା। ହେନ୍ତା ଆଉ ଗୋଟେ ଶାଢୀ ଅଛି ଦେଖୁନ୍, ତାଜମହଲ ଡିଜାଇନ ଉପରେ। ଏଟା ବି ଆପଣଙ୍କୁ ମାତ୍ର 5800 ଟଙ୍କା ପଡବା। ଦେଖୁନ୍, କାମ ଦେଖୁନ୍, ତାର ଧଡ଼ି କାମ ଦେଖୁନ୍, ଆଉ ଦେଖୁନ୍, ଚଉଡ଼ା ତଲେ ଧଡ଼ି ରହବା, ଉପରେ ତାଜମହଲ ରହବା, ନଟି ରହବା, ସେ ସିଙ୍ଗଲ ବର୍ଡରରେ ମାଛ ରହବା। ଦେଖୁନ୍, ଏଟା ମିଲିଯିବା ଆଜ୍ଞା ଠିକାଦାର ପଡା ଛକ, ବଲାଙ୍ଗୀରରେ ମିଲିଯିବା। ତାର ଆଁଚଲଟା ବି ଦେଖୁନ୍, ତା ବଡିଟା ବି ଦେଖୁନ୍। ମାତ୍ର 5800 ଟଙ୍କାରେ ଆପଣଙ୍କୁ ଶାଢୀଟା ମିଲିଯିବା। ବହୁତ ହି ସୁନ୍ଦର, ବହୁତ ହି ବଢିଆ କଲରଟେ, ମେରୁନ କଲର ଉପରେ ଅଛି। ତାର ବ୍ଲାଉଜ ପିସଟା ବ୍ଲୁ କଲରରେ ଅଛି। ବହୁତ ହି ବଢିଆ ବଢିଆ ଡିଜାଇନ ଆସିଯିବା ଆଜ୍ଞା, ଆମର ଇ ଶାଢୀ ମାନେ ଆସିଯିବା। ଏଟା ବି ଦେଖୁନ୍ ଆପଣ, କଲସ ଉପରେ ଟ୍ରିପଲ ଧଡ଼ି ଆସବା। ଏଟା ବି ଆପଣଙ୍କୁ 6500 ଟଙ୍କାରେ ମିଲିଯିବା। କଲସର କାମ ଆସବା, ପୁରା ବଡି ସାରା କଲସର କାମ ଆସବା, ପୁରା ବହୁତ ବଢିଆ ଲାଗବା। 6500 ଟଙ୍କାରେ ମିଲିଯିବା ଶାଢୀଟା। ଦେଖୁନ୍, ବହୁତ ବହୁତ ବଢିଆ କଲର ମାନେ ଆସବା। 6500 ଟଙ୍କାରେ ଆପଣଙ୍କୁ ଶାଢୀଟା ମିଲିଯିବା। ତାର ଆଉ ଗୋଟେ କଲର ବି ଆମର ପାଖେ ଆଭେଲେବଲ ଅଛି, ବ୍ଲୁ କଲରରେ। ଆପଣ ଆସୁନ୍ ଆମର ଦୁକାନକେ, ଦେଖବେ ଶାଢୀର କ୍ୱାଲିଟି କାଣା, ଡିଜାଇନ କାଣା, ତାରପରେ ଆପଣ ଶାଢୀ ନେଇକି ଯିବେ। ମାତ୍ର 6500 ଟଙ୍କା। ତ ରେଟଟା ଭଲ ରହବା, ଡିଜାଇନଟା ଭଲ ରହବା, କାମଟା ବଢିଆ ରହବା। ଦେଖୁନ୍, 6500 ଟଙ୍କାରେ। ତ ଆପଣ ମାନେ ଆସୁନ୍, ସବୁ ତ ଶାଢୀ ଦେଖେଇ ନି ହୁଏ ଆଜ୍ଞା, ବହୁତ ସାରା ଶାଢୀ ଅଛି, ସେଟା ବି ବହୁତ ସାରା ଶାଢୀ ରହିଛି, ସବୁ ତ ଦେଖେଇ ନି ହୁଏ। ତ ଆସୁନ୍ ଆମର ଦୁକାନକେ, ଆପଣଙ୍କୁ ଖୁଲିକିନା ଶାଢୀ ମାନେ ସବୁ ଦେଖେଇ ଦେମୁ। ତ ଆପଣଙ୍କୁ ରେଟ ବି ବଢିଆ ଲାଗବା, କାମ ବି ବଢିଆ ରହବା, ଡିଜାଇନ ମାନେ ବି ସବୁ ନୂଆ ହିଁ ଲେଟେଷ୍ଟ ହିଁ ଆମର ଦୁକାନେ ପାଇପାରବେ ଆପଣ। ବିଜୟ କୁମାର ମେହେର ହୋଲସେଲ ଦୁକାନ, ଯେନ୍ଟା କି ବଲାଙ୍ଗୀର ଠିକାଦାରପଡ଼ା ଛକରେ ଅଛି, ଆମର ନମ୍ବରଟା ଦିଆ ହେଇଛି।